ܫܠܡܐ ܠܟܠܗ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܡܬܥܡܪܢܝܬܐ. ܐܗܐ ܚܘܪܙܢ ܝܠܦܚ ܘܡܠܦܚ ܠܫܢܐ ܐܬܘܪܝܐ ܒܐܬܝܐ ܝܠܗ ܡܢ ܚܙܘܐ ܕܐܬܘܪ، ܡܢ ܡܕܝܢܬܐ ܙܥܘܪܬܐ ܕܣܝܪܣ ܓܘ ܟܠܝܦܘܪܢܝܐ. ܟܘܡܐ ܕܐܬܐ ܗܘ ܝܘܡܐ ܚܕ ܪܓܫܬܐ ܟܠܢܝܬܐ ܗܘܝܐ ܒܘܬ ܠܫܢܢ ܡܘܚܒܐ، ܠܫܢܐ ܕܝܡܐ، ܘܓܪܒܚ ܐܝܟ ܕܫܡܗ ܝܠܗ، ܗܘ ܡܢܕܝ ܕܒܝܠܦܐ ܝܘܚ ܡܠܦܚ ܠܗ ܩܐ ܕܐܢܝ ܕܚܕܪ̈ܘܢܢ ܝܢܐ. ܐܗܐ ܝܠܗ ܗܝ ܐܘܪܚܐ ܕܟܐ ܡܨܚ ܠܫܢܢ ܚܡܚ ܠܗ ܡܢ ܬܠܩܐ. ܘܗܡܘܢܐ ܝܘܢ ܐܗܐ ܒܥܘܬܝ ܒܬ ܫܡܥܝܬܘܢ ܠܗ ܘܒܬ ܦܠܚܝܬܘܢ ܥܠܗ. ܚܕܐ ܐܘܪܚܐ ܐܚܪܬܐ ܠܝܬ. ܒܐܬܝܐ ܝܘܚ ܥܠ ܕܐܗܐ ܘܪܩܐ ܐܚܪܢܐ ܕܐܝܬܠܢ. ܓܘ ܕܐܗܐ ܘܪܩܐ ܐܕܝܘܡ ܚܕ ܕܪܝܐ ܫܘܠܐ ܐܝܬܠܢ. ܠܐ ܚܝܠܬܐ ܚܕܟܡܐ، ܐܝܟ ܩܘܪܒܐ ܝܢܐ ܠܥܘܕܠܐ ܚܒܪ̈ܢܐ، ܐܝܢܐ ܗܡܘܢܐ ܝܘܢ ܥܠ ܦܣ ܚܙܘܐ ܘܫ ܒܪܢܬܐ ܒܬ ܚܙܝܬܘܢ ܠܗ، ܣܒܒ ܒܕܐܢܝ ܙܥܘܪܬܐ ܕܠܐܟܐ ܒܚܙܝܐ ܝܬܘܢ، ܐܗܐ ܣܗܡܐ ܡܢ ܕܐܗܐ ܣܗܡܐ ܦܪܝܫܐ ܝܢܐ، ܐܗܐ ܙܐ ܡܢ ܕܐܗܐ ܣܗܡܐ. ܐܙܠܚ ܡܢ ܣܗܡܐ ܕܠܥܠ ܫܪܚ، ܐܗܐ ܝܗܘܐ ܗܘ ܡܐܡܪܐ ܕܐܡܝܪܢ ܡܐܡܪܐ ܚܒܝܛܐ. ܚܒܪ̈ܢܐ ܕܐܝܬ ܗܘܐ ܠܢ ܝܗܘܐ ܨܠܝܠܐ، ܣܘܣܐ، ܠܟܘܪܣܝܐ، ܐܢܫܐ، ܬܒܠܐ، ܗܘܢܢܐ، ܕܣܛܢܐ، ܕܡܠܟܘܬܐ، ܡܢ. ܐܢܝ ܬܫܥܐ ܚܒܪ̈ܢܐ، ܐܝܡܢ ܕܡܬܚ ܠܗܘܢ ܕܦܢܐ ܕܐܘܕܠܐ ܒܐܘܪܚܐ ܓܪܡܛܝܩܝܬܐ، ܒܬ ܗܘܝ ܚܕ ܡܐܡܪܐ ܫܦܝܪܐ. ܐܗܐ ܡܢܝܢܐ ܕܚܕ ܝܠܗ، ܡܢܝܢܐ ܕܚܕ ܠܐܟܐ ܒܬ ܚܙܝܬܘܢ ܠܗ، ܘܗܪ ܗܘ ܡܢܝܢܐ ܒܬ ܚܙܝܬܘܢ ܠܗ ܠܐܟܐ. ܩܡܘܕܝ؟ ܐܗܐ ܡܐܡܪܐ ܐܢܐ ܓܘ ܟܠܣ ܙܐ، ܩܐ ܝܠ̈ܐ ܒܢܬ̈ܐ ܝܗܒܠܝ، ܐܢܝ ܙܐ ܦܠܚ ܠܗܘܢ ܥܠܗ. ܗܘ ܡܐܡܪܐ ܕܬܪܘܨܐ ܬܪܘܨܐ ܝܠܗ، ܡܛܐ ܠܗܘܢ ܥܠܗ، ܝܗܘܐ ܐܗܐ ܡܐܡܪܐ ܕܚܕ، ܐܝܢܐ ܐܗܐ ܡܐܡܪܐ ܕܚܕ، ܗܘ ܡܐܡܪܐ ܝܠܗ ܩܕ ܐܝ ܐܣܟܘܠܝܬܝ ܐܡܪܝܟܝܬܐ ܦܠܚ ܠܗ ܥܠܗ، ܒܕܐܗܐ ܬܗܪ ܡܘܪܝܙ ܠܗ. ܒܬ ܚܙܝܬܘܢ ܡܪܝܙܬܐ ܓܪܡܛܝܩܝܬܐ ܕܗܝܟ ܚܕ ܡܢ ܕܐܢܝ ܚܠܛܐ ܠܐ ܝܠܗ. ܐܝܢܐ ܡܥܢܝܐ ܕܡܐܡܪܐ، ܐܝܡܢ ܕܒܕܐܗܐ ܬܗܪ ܦܝܫܐ ܝܠܗ ܡܘܪܝܙܐ، ܒܬ ܚܙܝܬܘܢ ܪܒܐ ܦܪܝܫܐ ܝܠܗ ܡܢ ܕܐܗܐ. ܐܢܐ ܒܬ ܩܪܢ ܡܢ ܕܐܢܝ ܟܬܝܒܝܬ̈ܐ ܕܩܕ ܓܘ ܒܝܬܐ ܐܚܬܘܢ ܡܘܪܝܙܐ ܝܬܘܢ، ܡܕܒܩܘܢ ܠܗܘܢ. ܚܙܝܡܘܢ ܗܠ ܟܡܐ ܦܘܠܚܢܘܟܘܢ ܗܘܝܐ ܝܠܗ ܕܘܙ ܐܝܟ ܕܠܙܡ. ܩܕܡܝܬܐ ܓܘ ܕܐܢܝ ܚܙܚ ܗܘ ܥܕܢܐ ܕܫܘܠܐ ܡܢܝ ܝܠܗ. ܐܝܬܠܢ ܐܢܫܐ. ܐܗܐ ܐܢܫܐ ܚܕ ܫܘܠܐ ܒܬ ܥܒܕ. ܩܕܡܝܬܐ ܓܘ ܕܐܢܝ ܡܐܡܪ̈ܐ ܒܚܙܝܐ ܝܘܚ، ܓܘ ܕܐܢܝ ܚܒܪ̈ܢܐ، ܚܕ ܚܒܪܐ ܗܘܢܢܐ ܐܝܬܢ. ܗܘܢܢܐ ܡܢ ܗܝܟ ܚܕ ܡܢ ܕܐܢܝ ܠܐ ܝܠܗ ܒܕܒܩܐ ܓܘ ܡܐܡܪܐ ܕܚܕ. ܓܘ ܡܐܡܪܐ ܕܬܪܝ ܗܘܢܢܐ ܡܘܝܘܢܐ ܚܕ ܕܘܟܐ ܐܚܪܬܐ، ܐܕܝܐ ܡܢܕܪܫ ܒܬ ܐܙܠܚ ܥܠܗ. ܐܝܢܐ ܗܘ ܥܕܢܐ ܕܫܘܠܐ ܝܠܗ ܐܢܫܐ، ܐܗܐ ܐܢܫܐ ܐܝܬ ܠܗ ܚܕ ܫܘܡܗܐ. ܫܘܡܗܐ ܡܘܕܝ ܝܠܗ؟ ܗܘܢܢܐ. ܒܣ ܡܐܡܪܢ ܒܬ ܫܪܐ ܒܐܢܫܐ ܗܘܢܢܐ. ܐܢܫܐ ܗܘܢܢܐ. ܠܐܟܐ ܐܝܬܠܢ ܬܪܝ ܡܠܠ̈ܐ، ܬܪܝ verbs، ܚܕ ܡܢܝܗܝ ܝܠܗ ܨܠܝܠܐ، ܚܕ ܡܢܝܗܝ ܝܠܗ ܬܒܠܐ. ܐܝܢܐ ܐܢ ܒܕܐܗܐ ܪܝܙܐ ܐܙܠܚ، ܨܠܝܠܐ ܒܬ ܐܬܝܐ ܫܘܦܐ ܕܬܒܠܐ. ܩܡܘܕܝ؟ ܓܘ ܗܡܙܡܬܐ ܡܘ ܟܐ ܥܒܕܚ؟ ܚܕ ܐܢܫܐ ܪܒܐ ܟܠܝܢܬܐ ܠܚܒܪܗ ܗܘܝܐ ܝܠܗ، ܚܕ ܐܢܫܐ ܠܐ ܝܠܗ ܩܒܘܠܐ ܚܕ ܚܒܪܐ، ܐܡܪܚ ܩܐ ܕܝܘܟ ܐܢܐ ܨܠܝ ܡܢ ܣܘܣܐ ܕܣܛܢܐ. ܟܐ ܡܦܠܚܚ ܠܗ ܚܒܪܐ، ܠܐ ܝܠܗ؟ ܐܗܐ ܠܐܟܐ ܦܝܫܐ ܝܠܗ ܚܙܝܬܐ. ܐܢܫܐ ܗܘܢܢܐ ܨܠܝܠܐ، ܙܒܢܐ ܕܥܒܪ، ܨܠܝܠܐ ܡܢ ܣܘܣܐ ܕܣܛܢܐ. ܒܣ ܗܠ ܐܟܐ ܐܗܐ ܗܘܐ ܠܗ ܚܕ ܡܐܡܪܐ، ܐܢܫܐ ܗܘܢܢܐ ܨܠܝܠܐ ܡܢ ܣܘܣܐ ܕܣܛܢܐ، ܡܘ ܥܒܕ ܠܗ؟ ܘܬܒܠܗ، ܡܠܬܐ ܕܬܪܝ، ܘܬܒܠܗ ܐܝܟܐ؟ ܠܟܘܪܣܝܐ ܕܡܠܟܘܬܐ. ܨܠܝܠܗ ܡܢ ܣܘܣܐ ܕܣܛܢܐ ܘܬܝܒ ܠܗ ܠܟܘܪܣܝܐ ܕܡܠܟܘܬܐ. ܕܝ ܚܙܝܡܘܢ ܐܣܟܘܠܬܐ ܐܡܪܝܟܝܬܐ ܡܘ ܐܡܪ ܠܗ. ܐܡܪܐ ܐܢܫܐ ܕܡܠܟܘܬܐ. ܟܐ ܡܨܐ ܗܘܐ ܠܗ ܠܐ؟ ܐܢܫܐ ܕܡܠܟܘܬܐ ܨܠܐ ܠܗ ܡܢ ܣܘܣܐ ܗܘܢܢܐ، ܚܪܬܐ ܡܘ ܥܒܕ ܠܗ؟ ܘܬܝܒ ܠܗ ܠܟܘܪܣܝܐ ܕܣܛܢܐ. ܠܐ ܡܨܚ ܬܢܚ ܐܗܐ ܡܐܡܪܐ ܚܠܛܐ ܝܠܗ. ܩܡܘܕܝ؟ ܣܒܒ ܐܢ ܡܥܢܝܘܗ ܦܪܝܫܐ ܝܠܗ ܡܢ ܕܐܗܐ ܡܐܡܪܐ ܕܠܥܠ، ܐܝܢܐ ܒܥܝܢܐ ܕܓܪܡܛܝܩܐ ܐܢ ܓܫܩܝܬܘܢ ܥܠܘܗ، ܗܝܟ ܚܕ ܚܠܛܐ ܓܘ ܕܐܗܐ ܠܐ ܡܨܚ ܚܙܚ. ܐܝ ܗܘܐ ܗܘ ܡܐܡܪܐ ܚܒܝܛܐ ܕܝܗܒܚ ܠܐܟܐ. ܐܝܢܐ ܥܠ ܕܐܗܐ ܡܐܡܪܐ ܒܥܝܢ ܚܕܟܡܐ ܙܘܕܐ ܦܠܚܚ ܣܒܒ ܩܨܬ ܓܪܡܛܝܩܝܐ ܕܟܕ ܟܘܡܐ ܝܢܐ ܠܐܟܐ. ܐܚܟܝ ܒܬ ܡܝܢܘܢ ܡܢ ܐܢܫܐ ܗܘܢܢܐ ܨܠܐ ܠܗ ܡܢ ܣܘܣܐ ܕܣܛܢܐ. ܚܙܚ ܐܢܝ ܚܒܪ̈ܢܐ ܝܣܘܪ̈ܐ ܡܥܘܕܠܐ ܡܘܕܝ ܝܠܗ. ܝܥܢܝ ܐܗܐ ܡܐܡܪܐ ܒܥܝܚ ܫܡܛܚ ܠܗ ܠܩܛܥ̈ܐ ܦܪ̈ܝܫܐ، analyze ܥܒܕܚ ܠܗ. ܐܚܬܘܢ ܝܠܗ ܟܬܒܚ ܡܢ ܫܘܪܝܐ ܩܕܡܝܬܐ ܐܢܫܐ. ܚܙܚ ܩܐ ܕܐܗܐ ܡܘܕܝ ܫܡܐ ܓܪܡܛܝܩܝܐ ܟܐ ܡܨܚ ܝܗܒܚ. ܐܢܫܐ. ܐܡܝܪܢ ܐܢܫܐ ܓܘ ܕܐܗܐ ܡܐܡܪܐ ܥܒܕܢܐ ܕܫܘܠܐ ܝܠܗ. ܘܩܐ ܥܒܕܢܐ ܕܫܘܠܐ ܓܘ ܓܪܡܛܝܩܝܐ ܐܬܘܪܝܐ ܒܬ ܬܢܚ ܐܚܟܝ ܫܡܐ. ܩܪܚ ܠܗ ܡܘܕܝ؟ ܫܡܐ ܝܢ ܙܐ ܥܒܘܕܐ. ܥܒܘܕܐ. ܫܡܐ ܝܢ ܥܒܘܕܐ. ܥܒܘܕܐ ܝܢ ܡܘܕܝ؟ ܝܥܢܝ ܦܠܚܐ. ܥܒܘܕܐ ܝܥܢܝ ܥܒܕܢܐ ܕܫܘܠܐ. ܐܢܫܐ ܒܣ ܗܘܐ ܠܗ ܫܡܐ ܝܢ ܥܒܘܕܐ. ܐܬܚ ܠܚܒܪܐ ܕܬܪܝ ܝܠܗ ܗܘܢܢܐ. ܒܝܕܥܝܐ ܝܘܚ ܗܘܢܢܐ ܡܚܙܘܝܐ ܝܠܗ ܐܗܐ ܐܢܫܐ ܡܘܬܗܪ ܐܢܫܐ ܝܠܗ. ܐܗܐ ܡܬܚܘܒܐ ܝܠܗ، ܡܬܘܒܐ ܝܠܗ ܓܘ ܚܕ ܟܪܟܘܒܐ. ܐܢܫܐ ܗܘܢܢܐ. ܚܒܪܐ ܕܗܘܢܢܐ ܟܬܒܚ ܠܗ ܠܐܟܐ. ܗܘܢܢܐ. ܘܘ ܫܒܝܩܐ ܠܢ. ܗܘܢܢܐ. ܐܗܐ ܒܠܫܢܐ ܕܝܢ ܡܘܕܝ ܝܠܗ؟ ܫܘܡܗܐ ܟܐ ܬܢܚ ܠܗ. ܒܠܫܢܐ ܕܐܢܓܠܝܣ ܡܘܕܝ ܝܠܗ؟ Adjective ܝܠܗ. ܩܡܘܕܝ؟ ܣܒܒ ܩܐ ܐܢܫܐ ܡܘܕܥܐ ܝܠܗ ܒܡܘܬܗܪ ܐܢܫܐ ܝܠܗ، ܡܘܕܝ ܝܠܗ، ܡܘܬܗܪ ܐܢܫܐ ܝܠܗ. ܗܘܢܢܐ ܗܘܝܐ ܝܠܗ ܫܘܡܗܐ. ܐܗܐ ܝܠܗ ܫܡܐ ܓܪܡܛܝܩܝܐ ܩܐ ܕܐܗܐ، ܐܢ ܥܠ ܒܠܢ ܗܘܝܐ ܒܫܒܬܐ ܕܥܒܪ ܒܘܬ ܫܘܡܗܐ ܗܘܡܙܡ ܠܢ ܘܡܘܚܙܐ ܠܢ ܐܝܬܠܢ ܫܘܡܗܐ ܦܫܝܛܐ ܘܬܪܝ ܡܢܝܗܝ ܡܘܝܕܠܐ ܡܕܒܘܩܐ ܝܘܚ، ܚܕ ܡܢܝܗܝ ܡܕܒܘܩܐ ܝܘܚ ܡܢ ܐܢܝ ܐܚܪ̈ܢܐ. ܫܡܢ̈ܐ ܦܪ̈ܝܫܐ ܙܐ ܐܝܬ ܗܘܐ ܠܗܘܢ، ܒܥܕܢܐ ܡܘܕܥܐ ܝܘܚ، ܒܣ ܠܐܟܐ ܐܚܟܝ ܗܘܢܢܐ ܒܝܕܥܚ ܠܗ ܒܫܡܐ ܕܫܘܡܗܐ ܝܐ، ܐܘ ܚܒܪܐ ܓܪܡܛܝܩܝܐ ܐܝܬܠܢ ܩܐ ܕܐܗܐ ܗܕܟܐ ܚܒܪܐ ܒܝܕܥܬܐ ܗܘܢܢܐ ܫܝܕܢܐ ܫܦܝܪܐ ܝܠܗ ܫܘܡܗܐ. ܪܒܐ ܨܦܝܝ، ܡܛܝܐ ܝܘܚ ܠܨܠܐ ܠܗ. ܗܪ ܐܝܟ ܕܝܠܗ ܒܟܬܒܐ ܝܘܢ. ܨܠܐ ܠܗ، ܐܢ ܒܥܝܬܘܢ ܐܩܪܐ ܝܕܥܝܬܘܢ ܠܗ، ܝܠܗ ܨܠܐ. ܐܟܣܬܐ ܕܐܩܪܐ ܙܐ ܪܒܐ ܗܘܡܙܡܐ ܝܘܚ ܥܠܘܗ، ܨܠܐ ܡܢܝ؟ ܐܘ. ܨܠܐ ܠܗ، ܒܝܕܥܝܐ ܝܘܚ ܨܠܐ ܠܗ ܝܠܗ ܙܒܢܐ ܕܥܒܪ. ܐܝܢܐ ܟܠܢܐܝܬ ܐܗܐ ܝܠܗ ܡܘܕܝ؟ ܡܠܬܐ. ܡܠܬܐ. ܐܢ ܒܩܪܝ ܡܢܢ ܙܒܢܘܗ ܡܘܕܝ ܝܠܗ، ܬܢܚ ܕܒܪ ܦܫܝܛܐ. ܙܒܢܘܗ ܝܠܗ ܕܒܪ ܦܫܝܛܐ. ܒܣ ܐܝܬܠܢ ܫܡܐ، ܫܘܡܗܐ، ܡܠܬܐ. ܘܥܕܢܐ ܕܫܘܠܐ ܝܠܗ ܐܢܫܐ، ܐܢܫܐ ܡܕܘܥܐ ܝܘܚ ܡܘܬܪ ܐܢܫܐ ܝܠܗ، ܗܘܢܢܐ ܝܠܗ، ܡܘܕܝ ܥܒܕܐ ܝܠܗ، ܒܨܠܝܐ ܝܠܗ، ܨܠܐ ܠܗ، ܨܠܐ ܠܗ. ܚܒܪܐ ܐܚܪܢܐ ܐܝܬܠܢ ܡܢ. ܡܢ. ܡܢ ܚܙܚ ܡܘܕܝ ܝܠܗ. ܐܗܐ ܓܘ ܠܫܢܐ ܕEnglish ܒܬ ܗܘܐ preposition. Preposition. ܓܘ ܠܫܢܐ ܕܝܢ ܡܘ ܒܬܢܚ ܠܗ؟ ܐܗܐ ܝܠܗ ܩܕܝܡܘܬ ܣܝܡܐ. ܩܘܦ، ܕܠܬ، ܝܘܕ ܚܒܨܐ، ܡܝܡ ܘܪܒܨܐ، ܬܘ. ܐܗܐ ܚܒܪܐ ܚܕܟܐ ܝܪܝܟܐ ܚܒܪܐ ܝܠܗ، ܩܕܝܡܘܬ ܣܝܡܐ. ܪܒܐ ܨܦܝܝ. ܩܕܝܡܘܬ ܣܝܡܐ. ܐܢ ܦܘܡܢ̈ܐ ܕܡܝܡ ܚܕܟܡܐ ܓܗ̈ܐ ܒܫܒܩܐ ܝܘܚ ܦܬܝܚ̈ܐ. ܐܝܢܐ ܐܚܬܘܢ ܓܪܒܘܢ ܕܘܪܝܬܘܢ ܝܠܗܘܢ. ܡܢ ܗܘܝܐ ܝܠܗ ܩܕܝܡܘܬ ܣܝܡܐ. ܒܡܥܢܝܐ ܕܡܘܕܝ؟ Preposition. ܝܢ ܠܫܢܐ ܕܦܪܣܬ ܗܘܐ حرف اضافه. ܓܘ ܠܫܢܐ ܕܥܪܒܝ ܩܕܡ ܒܬܢܚ. حرف اضافه. حرف اضافه ܝܠܗ ܗܝܢ. ܪܒܐ ܨܦܝܝ. ܩܕܝܡܘܬ ܣܝܡܐ. ܡܢ ܒܬܪܗ ܒܐܬܝܐ ܝܠܗ ܡܘܕܝ؟ ܣܘܣܐ. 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 ܐܗܐ ܣܘܣܐ ܒܝܕܥܝܐ ܝܘܚ ܕܠܬ ܡܚܙܘܝܐ ܝܠܗ، ܡܪܐ ܕܐܗܐ ܣܘܣܐ ܡܢܝ ܝܠܗ؟ ܣܛܢܐ ܝܠܗ. ܣܘܣܐ ܝܠܗ ܕܣܛܢܐ. ܐܗܐ ܕܠܬ ܡܚܙܘܝܐ ܝܠܗ ܡܪܘܬܐ. ܡܪܘܬܐ، ܣܘܣܐ ܕܣܛܢܐ. ܗܠܐ ܡܢ ܕܐܗܐ ܠܝܬܠܢ ܫܘܠܐ. ܐܝܢܐ ܐܗܐ ܐܡܝܪܢ ܩܕܝܡܘܬ ܣܝܡܐ ܝܠܗ. ܐܗܐ ܡܠܬܐ، ܐܗܐ ܡܠܬܐ ܟܐ ܒܥܝܐ ܚܕ ܡܘܕܝ؟ ܚܕ مفعول ܬܢܐ، ܚܕ object ܒܥܝܐ، ܚܕ object. ܐܗܐ ܡܠܬܐ ܕܐܝܬܠܢ ܠܐܟܐ ܡܘ ܟܐ ܒܥܝܐ؟ ܚܕ object ܒܥܝܐ. ܐܗܐ object ܕܝܢ ܪܒܐ ܗܘܡܙܡܐ ܝܘܚ ܥܠܘܗ، ܝܠܗ ܬܪܝ ܬܗܪ̈ܐ. ܚܕ ܡܢܗ ܐܝܬܠܢ ܕܘܙܐ ܕܘܙ ܟܐ ܐܬܝܐ ܡܢ ܒܬܪ ܡܠܬܐ. ܚܕ ܡܢܗ ܐܝܬܠܢ ܒܝܠ ܡܠܬܐ ܡܢ ܕܐܗܐ object، ܡܢ ܕܐܗܐ مفعول، ܒܝܠ ܕܐܝܐ ܒܬ ܐܬܝܐ ܚܕ ܩܕܝܡܘܬ ܣܝܡܐ، ܒܬ ܐܬܐ ܚܕ preposition، ܚܕ حرف اضافه. ܐܝܡܢ ܕܐܗܐ ܩܕܝܡܘܬ ܣܝܡܐ ܢܦܠܗ ܒܝܠ ܡܠܬܐ، ܒܝܠ ܕܐܗܐ object ܕܝܗ، ܩܐ ܕܐܝ ܒܬ ܩܪܚ ܡܘܕܝ؟ Indirect object. Indirect object. ܡܢ ܣܘܣܐ ܕܣܛܢܐ. ܐܗܐ ܒܬ ܗܘܝܐ ܟܠܗ ܠܥܘܕܠܐ indirect object ܩܐ ܡܠܬܐ ܕܨܠܐ ܠܗ. ܒܣ ܣܘܣܐ ܕܣܛܢܐ ܣܘܣܐ ܕܣܛܢܐ. ܡܢ ܣܘܣܐ ܕܣܛܢܐ. ܐܗܐ ܠܫܢܐ ܕEnglish ܒܟܬܒܐ ܝܘܢ indirect object. ܟܬܝܒܬܐ English ܠܐ ܝܠܗ ܫܦܝܪܬܐ، ܗܪ ܐܝܟ ܠܫܢܐ ܕܝܢ. Indirect object. ܟܠ ܛܒܐ. ܗܘܝܐ ܝܠܗ مفعول بواسطة. Indirect object. ܒܣ ܝܕܥ ܠܢ ܩܕ ܩܡܘܕܝ ܗܘܝܐ ܝܠܗ indirect object، ܣܒܒ ܐܗܐ ܩܕܝܡܘܬ ܣܝܡܐ ܒܢܦܠܐ ܝܠܗ ܒܝܠ ܡܠܬܐ ܒܝܠ ܕܐܗܐ. ܘܐܗܐ reason ܝܠܗ ܩܐ ܚܕ ܦܝܫܐ ܟܠܗ ܡܘܡܪܐ ܕܩܕ ܐܝܬܠܢ. ܟܐ ܡܨܚ ܝܬܒܚ ܡܘܡܪܐ ܫܡܛܚ ܠܗ ܥܠ ܩܛܥ̈ܬܐ ܦܪ̈ܝܫܐ، ܘܟܠ ܚܕ ܩܛܥܐ ܒܢܘܫܗ ܒܬ ܗܘܐ ܠܗ ܚܕ ܫܡܐ ܓܪܡܛܝܩܝܐ. ܟܐ ܡܨܝܬܘܢ ܗܪ ܐܗܐ ܪܝܙܐ ܥܒܕܝܬܘܢ ܠܗ ܓܘ ܣܗܡܐ ܕܬܪܝ ܙܐ. ܓܘ ܣܗܡܐ ܕܬܪܝ ܙܐ. ܐܝܡܢ ܕܐܡܪܚ ܬܒܠܗ ܡܢܝ؟ ܐܢܫܐ. ܐܢܫܐ ܬܒܠܗ. ܠܡܕ ܗܘܡܙܡܐ ܝܘܚ ܥܠܘܗ، ܐܗܐ ܝܠܗ ܚܕ ܡܢ ܐܬܘܬ̈ܐ ܕܒܕܘܠ، ܚܕ ܡܢ ܫܘܠܢ̈ܐ ܕܠܡܕ ܟܐ ܥܒܕܐ ܠܗ ܐܝܟ ܚܕ ܐܬܘܬܐ ܓܘ ܪܝܙܐ ܕܒܕܘܠ، ܝܠܗ ܗܘ ܚܒܪܐ ܕܐܬܝܐ ܡܢܗ، ܗܘ ܟܐ ܗܘܐ indirect object ܩܐ ܡܠܬܐ. ܠܟܘܪܣܝܐ ܕܣܛܢܐ. ܠܐܟܐ ܐܝܬ ܗܘܐ ܠܢ ܣܘܣܐ ܕܣܛܢܐ، ܠܐܟܐ ܐܝܬܠܢ ܟܘܪܣܝܐ ܕܣܛܢܐ. ܗܪ ܗܘ ܪܝܙܐ ܝܠܗ. ܒܣ ܓܘ ܬܒܠܗ ܐܝܬܠܢ ܡܘܕܝ؟ ܐܝܬܠܢ ܥܒܘܕܐ، ܐܢܫܐ، ܬܒܠܗ ܝܠܗ ܡܠܬܐ، ܠܟܘܪܣܝܐ ܕܣܛܢܐ ܝܠܗ indirect object. ܐܝ ܝܗܘܐ ܩܨܬ ܓܪܡܛܝܩܝܬܐ ܩܕ ܡܢ ܕܐܗܐ ܡܘܡܪܐ ܟܐ ܡܨܚ ܦܠܛܚ ܠܗ، ܘܟܠ ܚܕ ܡܘܡܪܐ ܕܗܘܐ ܒܕܐܗܐ ܬܗܪ ܟܐ ܗܘܐ ܗܡܙܘܡܐ ܥܠܗ ܩܐ ܡܕܥܬܐ ܕܢܘܩܙ̈ܐ ܓܪܡܛܝܩܝ̈ܐ. ܐܙܠ ܣܗܡܐ ܕܬܪܝ. ܐܙܠܚ ܥܠ ܚܒܪ̈ܐ. ܕܐܢܝ ܚܒܪ̈ܐ ܐܝܬܠܢ ܚܕܟܡܐ ܚܒܪ̈ܐ ܕܩܝܬܐ ܝܢܐ ܠܢܬܢ، ܚܕܟܡܐ ܚܒܪ̈ܐ ܒܠܟܐ ܬܠܐܕܝ ܠܐ ܝܘܚ ܫܡܝܥܐ، ܠܐ ܝܢܐ ܩܝܬܐ ܠܢܬܢ، ܐܝܢܐ ܠܐ ܚܫܒܚ ܩܕ ܐܢܝ ܠܫܢܐ ܥܬܝܩܐ ܝܢܐ، ܝܢ ܚܕ ܠܫܢܐ ܚܕܬܐ ܝܠܗ. ܐܚܢܢ ܡܝܘ ܝܘܚ ܡܢ ܣܗܪܐ ܝܢ ܫܡܫܐ ܠܐܟܐ، ܐܢܝ ܚܒܪ̈ܢܐ ܐܝܬܠܢ، ܐܝܢܐ ܣܒܒ ܠܐ ܝܘܚ ܡܘܦܠܚܐ، ܠܐ ܝܢܐ ܩܝܬܐ ܠܢܬܢ، ܒܚܫܒܐ ܚܒܪ̈ܐ ܢܘܟܪ̈ܝܐ ܝܢܐ. ܪܒܐ ܓܗ̈ܐ ܐܡܝܪܢ ܩܕ ܐܢܝ ܚܒܪ̈ܐ ܦܠܝܚܐ ܝܢܐ ܓܘ ܡܓܠܬܐ ܕܓܠܓܡܫ، ܘܐܗܐ ܓܠܓܡܫ ܟܬܒܐ ܐܚܪܝܐ، ܚܕ ܟܬܒܐ ܪܒܐ ܚܠܝܡܐ ܝܠܗ ܓܘ ܫܝܟܓܘ، ܓܘܡܘܢ، ܗܠܒܬ ܠܐ ܝܠܗ ܚܒܝܫܬܐ ܕܡܓܠܬܐ ܕܓܠܓܡܫ ܓܘܗ ܛܘܝܐ ܝܢܐ، ܩܨܬ̈ܐ ܣܦܪ̈ܝܐ، ܗܩܝܬ̈ܐ ܝܢܐ، ܡܫܘܚܝܬ̈ܐ ܝܢܐ، ܐܢܝ ܝܕܝܥܐ ܝܢܐ، ܐܢܢܩܝܐ ܝܢܐ، ܒܘܫ ܙܘܕܐ ܣܦܪ̈ܝܐ ܝܢܐ، ܓܘܡܥܐ ܝܢܐ ܓܘ ܕܗܘ ܟܬܒܐ. ܚܕ ܟܬܒܐ ܪܒܐ ܫܦܝܪܐ ܝܠܗ، ܒܟܬܒܬܐ ܪܒܐ ܓܪܘܣܬܐ ܫܦܝܪܬܐ، ܘܪܒܐ ܫܦܝܪܐ ܓܘܡܘܢܐ. ܐܗܐ ܟܬܒܐ ܐܢ ܗܘܝ ܠܘܟܘܢ ܒ100 ܫܢ̈ܐ ܟܐ ܡܨܐ ܚܝܐ ܒܝܬܘܟܘܢ، ܠܐ ܝܠܗ ܡܢ ܕܐܢܝ ܩܕ ܬܪܝ ܓܗ̈ܐ ܬܠܬ ܓܗ̈ܐ ܦܬܚܝܬܘܢ ܝܠܗ ܡܘܝܕܠܐ ܦܪܫܝ. ܪܒܐ ܫܦܝܪܐ ܝܠܗ. ܓܘ ܚܒܪ̈ܐ ܐܝܬܠܢ ܚܒܪܐ ܩܕܡܝܐ ܒܪܝܪܐ، ܒܪܝܪܐ، ܒܡܥܢܝܐ ܕܫܠܝܐ ܝܢ ܦܫܝܛܐ. ܐܝܬܠܢ ܒܪ ܦܚܡܐ، ܪܒܐ ܓܗ̈ܐ ܡܦܠܘܚܐ ܝܘܚ ܚܒܪܐ ܕܒܪܒܪ، ܐܝܢܐ ܒܪ ܦܚܡܐ ܚܕ ܚܒܪܐ ܝܠܗ ܪܒܐ ܪܒܐ ܫܦܝܪܐ، ܒܡܥܢܝܐ ܕܫܘܝܐ ܘܒܪܒܪ. ܘܚܙܝܬܘܢ ܗܘ ܙܐ، ܗܘ ܟܬܒܐ ܙܐ ܡܙܒܘܪ ܗܘܝܐ ܝܠܗ ܒܪܒܪ ܡܝܬܝ ܠܗ ܩܐ ܦܫܩܬܐ ܕܡܥܢܝܐ ܕܐܗܐ ܚܒܪܐ. ܩܡܘܕܝ ܐܗܐ ܐܚܪܢܐ ܕܘܟܐ ܕܒܝܩܐ ܠܓܘ ܠܫܢܐ ܕܝܢ، ܐܝܢܐ ܠܐ ܝܠܗ ܠܫܢܐ ܕܝܢ ܕܠܐ ܫܟ. ܒܪ ܦܚܡܐ ܒܡܥܢܝܐ ܕܫܘܝܐ ܝܢ ܒܪܒܪ. ܒܫܪܙܐ، ܒܫܪܙܐ ܒܡܥܢܝܐ ܕܚܡܬܘܢܐ. ܚܕ ܐܢܫܐ ܟܐ ܬܢܚ ܫܘ، ܒܚܙܝܐ ܚܕ ܐܢܫܐ ܗܨܝܕܐ ܪܒܐ ܡܚܘܒܐ ܝܠܗ، ܐܡܪܚ ܒܫܪܙܐ ܝܠܗ ܩܐ ܗܨܝܕܐ، ܡܝܬ ܦܘܡܗ ܒܨܠܝܐ ܝܢܐ. ܐܗܐ ܚܒܪܐ ܚܕܟܡܐ ܒܘܫ ܝܩܘܪܐ ܝܠܗ، ܐܢܐ ܒܝܕܥܝܐ ܝܘܢ، ܣܒܒ ܗܝܟ ܠܐ ܝܘܚ ܬܦܝܩܐ ܒܝܗ، ܓܐܝܘܬܐ. ܐܝܢܐ ܐܗܐ ܚܒܪܐ ܫܡܝܥܐ ܝܘܚ ܓܐܐ، ܓܐܐ. ܐܗܐ ܓܐܝܘܬܐ ܡܢ ܓܐܐ ܒܐܬܝܐ ܝܠܗ. ܡܥܢܝܐ ܕܡܘܕܝ؟ ܚܕܐ، ܦܨܚ. ܚܕܐ، ܦܨܚ. ܒܣ ܓܐܝܘܬܐ ܒܬ ܗܘܝܐ ܚܕܘܬܐ. ܓܒܝܠܬܐ، ܓܒܝܠܬܐ ܕܚܕ ܐܢܫܐ، ܓܒܝܠܬܐ ܕܚܕ ܡܢܕܝ. ܡܥܢܝܐ ܕܡܘܕܝ ܝܠܗ؟ ܟܝܢܐ. ܓܒܝܠܬܐ، ܟܝܢܐ. ܐܗܐ ܚܒܪܐ ܚܕ ܕܪܝܐ ܝܩܘܪܐ ܚܒܪܐ ܝܠܗ، ܐܝܢܐ ܗܪ ܒܗܝ ܥܕܢܐ، ܣܒܒ ܐܝܬ ܠܗ ܐܣܘܪܐ ܡܢ ܕܪܣܐ ܕܓܪܡܛܝܩܐ، ܐܝܢ ܕܡܝܘ ܝܘܚ ܠܐܟܐ ܘܓܘ ܟܠܣ̈ܐ ܐܚܪ̈ܢܐ ܙܐ، ܐܢܐ ܠܐ ܝܘܢ ܠܝܛܢ ܗܘܐ ܩܐ ܐܬܘܬ̈ܐ ܦܠܛܝ ܡܢ ܒܠܘܛܐ، ܩܐ ܕܐܢܝ ܒܬ ܬܢܝ ܡܘܕܝ؟ ܓܓܪ̈ܝܬܐ. ܓܓܪ̈ܝܬܐ. ܚܫܘܒܘܢ ܐܗܐ ܐܬܘܬܐ ܕܐ ܐܡܪܚ، ܐ. ܚܙܝܬܘܢ ܡܢ ܥܩܪܐ ܕܒܠܘܛܐ ܒܐܬܝܐ ܝܠܗ. ܒܣ ܐܝ ܓܓܪܬܐ ܝܠܗ. ܝܥܢܝ ܚܕ ܡܢ ܐܬܘܬ̈ܐ ܓܓܪ̈ܝܬܐ ܝܠܗ. ܒܣ ܓܓܪ̈ܝܬܐ ܬܢܚ ܩܐ ܐܬܘܬ̈ܐ ܕܦܠܛܝ ܡܢ ܒܠܘܛܐ. ܐܗܐ ܚܒܪܐ ܐܚܪܢܐ ܚܙܝܘܚ ܗܘܐ ܓܘ ܕܗܘ ܣܕܪܐ ܕܫܒܬܐ ܕܥܒܪ، ܓܕܐ، ܬܡܐ ܦܠܝܚܐ ܗܘܐ ܓܘ ܐܬܘܬ̈ܐ ܕܒܝܬ، ܐܝܢܐ ܠܐܟܐ ܓܘ ܓܡܠ ܐܬܝܐ ܝܠܗ. ܓܕܐ ܝܢ ܓܘ ܐܠܦ ܡܘܝܘܚ ܗܘܐ ܐܩܒܠ، ܓܕܐ ܡܘܝܘܚ ܗܘܐ ܩܐ ܕܝܗ ܡܥܢܝܐ، ܠܐܟܐ ܝܠܗ ܓܕܐ ܒܡܥܢܝܐ ܕܐܩܒܠ. ܐܗܐ ܚܒܪܐ ܐܚܪܢܐ ܙܐ ܚܕܟܐ ܝܩܘܪ ܝܠܗ، ܓܕܘܕܐ، ܐܝܟ ܝܠܘܕܐ. ܓܕܘܕܐ، ܡܥܢܝܐ ܕܝܠ̈ܐ ܙܥܘܪ̈ܐ. ܓܡܠ ܦܬܚܐ ܝܠܗ، ܒܣ ܒܬ ܗܘܝܐ ܚܕܟܐ ܚܠܘܨܬܐ، ܓܕܘܕܐ. ܓܕܘܕܐ، ܝܠ̈ܐ ܙܥܘܪ̈ܐ. ܐܢܝ ܓܘ ܡܬܐ ܐܚܪܢܐ ܒܬ ܝܕܥܝ ܓܕܘܫܬܐ ܡܘܕܝ ܝܠܗ. ܚܠܒܐ ܟܐ ܚܠܒܝ ܗܘܘ ܓܘܗ ܝܠܗ. ܓܕܘܫܬܐ ܒܡܥܢܝܐ ܕܓܪܕܠܬܐ ܝܠܗ ܝܢ ܡܐܢܐ ܕܚܠܒܐ. ܓܕܘܫܬܐ ܝܠܗ ܓܪܕܠܬܐ ܝܢ ܡܐܢܐ ܕܚܠܒܐ. ܐܗܐ ܚܒܪܐ ܙܐ ܠܐ ܝܠܗ ܚܕ ܚܒܪܐ ܝܩܘܪܐ، ܐܝܢܐ ܗܪ ܒܗܝ ܥܕܢܐ ܬܪܝ ܡܥܢܝ̈ܐ ܐܝܬ ܠܗ. ܓܕܝܫܐ، ܓܕܝܫܐ ܡܢ ܥܩܪܐ ܕܓܕܫ، ܒܡܥܢܝܐ ܕܡܘܕܝ؟ ܟܘܒܡܐ. ܟܘܒܡܐ ܗܪ ܒܗܝ ܥܕܢܐ ܟܘܚܢ̈ܐ ܕܚܛܐ، ܝܢ ܙܪܘܥܬܐ ܐܚܪܬܐ، ܥܠ ܐܘܝܕܠܐ ܡܘ ܒܬܢܚ ܠܗܘܢ؟ ܒܬܢܚ ܓܕܝܫܐ ܒܡܥܢܝܐ ܕܟܘܚܐ. ܒܣ ܬܪܝ ܡܥܢܝ̈ܐ ܐܝܬ ܠܗ ܓܕܝܫܐ، ܚܕ ܡܢ ܓܕܫ ܒܡܥܢܝܐ ܕܟܘܒܡܐ، ܚܕ ܒܡܥܢܝܐ ܓܕܝܫܐ ܟܘܚܐ، ܩܕ ܓܘ ܙܪܘܥܬܐ، ܓܘ ܚܛܐ ܝܢ ܙܪܘܥܝܬܐ ܐܚܪܢܐ، ܐܗܐ ܓܕܝܫܐ ܝܠܗ. ܗܕܐ ܙܐ ܚܒܪܐ ܕܓܕܠܐ ܡܢܕܪܫ ܒܬܪܝ ܣܘܟܠ̈ܐ، ܒܬܪܝ ܡܥܢܝ̈ܐ ܦܪ̈ܝܫܐ ܟܐ ܦܠܚ. ܚܕ ܡܥܢܝܘܗ ܝܠܗ ܟܘܫܬܝ، ܬܪܝ ܦܪ̈ܨܘܦܐ ܒܓܕܠܐ ܝܢܐ، ܝܥܢܝ ܡܘܕܝ؟ ܝܥܢܝ ܟܘܫܬܝ ܕܒܝܩܐ ܝܢܐ. ܗܘ ܡܥܢܝܘܗ ܐܚܪܢܐ ܡܘ ܝܠܗ؟ ܓܕܠܐ ܒܡܥܢܝܐ ܕܬܢܦ، ܝܢ ܓܕܠܐ ܕܡܦܠܚܚ ܠܗ ܩܐ ܚܝܘܛܐ، ܩܐ ܡܢܕܝܢ̈ܐ ܐܚܪ̈ܢܐ. ܗܘ ܙܐ ܓܕܠܐ ܝܠܗ. ܬܪܝ ܡܥܢܝ̈ܐ ܙܐ ܐܗܐ ܐܝܬ ܠܗ، ܬܪܝ ܡܥܢܝ̈ܐ ܙܐ ܠܐܟܐ ܐܝܬ ܗܘܐ ܠܢ. ܐܢܐ ܚܕܟܡܐ ܚܒܪ̈ܐ ܝܢܐ، ܚܕܟܡܐ ܡܢܝܗܝ ܒܝܕܥܝܐ ܝܘܚ ܗܘܐ، ܚܕܟܡܐ ܡܢܝܗܝ ܠܐ ܝܘܚ ܫܡܝܥܐ، ܐܝܢܐ ܠܐܟܐ ܡܕܟܪܬܐ ܒܚܙܝܐ ܝܘܚ ܐܢܢܩܝܬܐ، ܣܒܒ ܓܘ ܠܫܢܢ ܝܢܐ. ܚܫܒܢ ܐܚܪܢܐ ܒܘܩܪܐ ܠܝܬܢ، ܒܚܝܠܐ ܕܐܠܗܐ ܟܠܘܟܘܢ ܐܢܐ ܨܦܝܝ ܝܠܝܦܐ ܝܬܘܢ، ܐܝܢܐ ܠܐ ܡܚܦܠܘܢ، ܒܩܪܘܢ، ܣܒܒ ܓܘ ܒܩܪܬܐ ܗܡ ܐܚܬܘܢ ܒܝܠܦܐ ܝܬܘܢ، ܗܡ ܗܝܪܬܐ ܝܠܗ ܩܐ ܕܝܝ، ܒܝܕܥܝܐ ܝܘܢ ܒܬ ܬܢܝܢ ܠܗܘܢ، ܐܢ ܠܐ ܝܘܢ ܒܝܕܥܝܐ ܒܬ ܡܙܝܕܢ ܥܠ ܝܘܠܦܢܝ، ܒܬ ܐܬܢ ܠܐܟܐ ܒܘܫ ܚܕܟܐ ܬܘܓܒܢܐ، ܩܕ ܐܗܐ ܚܘܪܙܐ ܕܝܠܦܚ ܘܡܠܦܚ، ܡܢ ܡܓܕ ܗܘܐ ܚܕ ܚܘܪܙܐ ܡܠܝܐ ܡܢ ܝܘܠܦܢܐ ܕܠܫܢܐ ܐܬܘܪܝܐ. ܗܠ ܬܦܩܚ ܡܢܕܪܫ، ܗܘܝܬܘܢ ܒܣܝܡ̈ܐ، ܛܡܢܝܬܘܢ ܘܦܘܫܘܢ ܒܫܝܢܐ.